ມາເປັນທາດຄົນໄທນະ ມາເປັນຂີ້ຂ້າຄົນໄທເນາະ ພີ່ນ້ອງເນາະ. ບ່າວເທບໂພນກໍຊິຖືກມອງວ່າ ເປັນບັກງົວລືມຕີນຫຍັງຊີ້ ກໍຊິຖືກຄົນດູຖູກນະ ພີ່ນ້ອງນະ. ແຕ່ມື້ນີ້ຄືພວກເຮົາສອງຄົນນີ້ບໍ່ໄດ້ຢາກເອົາມາອວດ ຫຼືວ່າມາອີ່ຫຍັງດອກພີ່ນ້ອງ ແຕ່ຢາກໃຫ້ອອກມາຂອບຄຸນພີ່ນ້ອງນະ. ນີ້ຄືເງິນຈາກການເຮັດງານຢູ່ເມືອງໄທ ຮູ້ວິທີໃຊ້ເງິນວ່າຊັ້ນເຖາະ ບໍ່ຫຼົງແສງໄຟ ບໍ່ຫຼົງແສງສີຈັ່ງຊີ້ນະ. ແມ່ນ ໄດ້ແນ່ນອນເອື້ອຍ. ເຂົາຮຽກວ່າຫາເງິນເກັ່ງໄມ່ເທົ່າເກັບເງິນເກັ່ງ. ແມ່ນ ຄືຢ່າງນ້ອງເຕີຍພົນເນີ້ຍ ເກັບເງິນເກັ່ງແຮງພີ່ນ້ອງ. ປີທີ 4 ນີ້ໄດ້ເງິນ ຫອບເງິນມານີ້ຄືຫຼາຍແສນແທ້ ເກັບເງິນແນວໃດຄືມາເກັ່ງແທ້? ຄືເຮົາເປັນຄົນທີ່ມີເປົ້າໝາຍ ຄັນວ່າຊັ້ນ ແບບວ່າເຮົາຄົນລຳບາກແຕ່ນ້ອຍເນາະ ຄົນທີ່ແບບວ່າຄອບຄົວທີ່ຄ່ອນຂ້າງຈະຍາກທຸກຍາກຈົນຈັ່ງຊີ້ນະ ເຮົາ ສະບາຍດີພີ່ນ້ອງ ສະຫວັດດີຄ່ະ ພີ່ນ້ອງຈ໋າ EP 2 EP 2 ເນາະພີ່ນ້ອງ. ມື້ນີ້ກໍມາພົບກັບສາວຫຼ້າກັບນ້ອງເຕີຍພົນຄືເກົ່າເນາະພີ່ນ້ອງ. ໂດຍ ຄັບຜົມ. ມື້ນີ້ສາວຫຼ້າກະເຫັນນ້ອງເພິ່ນມາບ້ານເນາະ ເພິ່ນກະໄດ້ລົງໄວ້ວ່າເພິ່ນຫອບເງິນແສນກັບມາຊື້ທີ່ພີ່ນ້ອງ. ປາໂຕ ສາວຫຼ້າດີໃຈເດ້ ສາວຫຼ້າເຫັນແບບວ່າແຮງງານລາວທີ່ໄປເຮັດງານຢູ່ໄທ ແລ້ວພາກັນແບບປະສົບຄວາມສຳເລັດຫັ້ນນະ ພາກັນຫອບເງິນຫອບທອງ ມີຊີວິດທີ່ດີຂຶ້ນຫັ້ນນະພີ່ນ້ອງ. ສາວຫຼ້າເຫັນແລ້ວສາວຫຼ້າດີໃຈຫັ້ນນະ ແບບວ່າຢາກໃຫ້ທຸກຄົນທີ່ໄປເຮັດງານຢູ່ໄທອະ ປະສົບຄວາມສຳເລັດເນາະພີ່ນ້ອງ. ຄືຢ່າງນ້ອງເຕີຍພົນມື້ນີ້ກະໄດ້ຂ່າວວ່າຫອບເງິນຈັກແສນມາເນາະ? ບໍ່ຫຼາຍ ປະມານ 300,000 ນີ້ແຫຼະ. ກ່ອນອື່ນເບິດ ເອື້ອຍກໍຊິຖາມກ່ອນເນາະວ່າ ນ້ອງເຮັດງານຢູ່ໃສ? ຢູ່ກຸງເທບ. ເຮົາຢູ່ສຸຂຸມວິດ 55. ເຮັດງານຫຍັງ? ຂາຍກ໋ວຍຕຽວ. ໄດ້ເງິນເດືອນໜຶ່ງເທົ່າໃດ? ກໍວັນລະ 400 ກວ່າບາດເອງ ບໍ່ຫຼາຍ. ວັນລະ 400 ກວ່າບາດເນາະ. ແມ່ນ. ປ້າ ໄປເຮັດງານຢູ່ໄທນີ້ຈັກປີລະ? ຄັນວ່າໄປຮອບໃໝ່ນີ້ເຂົ້າປີທີ 4 ແລ້ວເດ້. ປີທີ 4 ຕໍ່ບັດສອງຮອບແລ້ວ. ຕໍ່ບັດສອງຮອບເນາະ. ແມ່ນ. ປີທີ 4 ນີ້ໄດ້ເງິນ ຫອບເງິນມານີ້ຄືຫຼາຍແສນແທ້ ເກັບເງິນແນວໃດຄືມາເກັ່ງແທ້? ຄືເຮົາເປັນຄົນທີ່ມີເປົ້າໝາຍ ຄັນວ່າຊັ້ນ ແບບວ່າເຮົາຄົນລຳບາກແຕ່ນ້ອຍເນາະ ຄົນທີ່ແບບວ່າຄອບຄົວທີ່ຄ່ອນຂ້າງຈະຍາກທຸກຍາກຈົນຈັ່ງຊີ້ນະ ເຮົາກໍຕ້ອງແບບວ່າປະຢັດກິນປະຢັດໃຊ້ ຄືແບບຄັ້ງໜຶ່ງເຮົາເຄີຍລົ້ມເຫຼວໄປແລ້ວກັບຊີວິດ. ແມ່ນ. ເຄີຍໂທຂໍເງິນເຈົ້ານາຍແລ້ວຈັ່ງຊີ້ນະ. ໄປຮອບນີ້ເຮົາຕ້ອງຟື້ນຕົວເອງໃຫ້ໄດ້ຈັ່ງຊີ້ນະ. ແມ່ນ. ເກັບເງິນຈັກກ້ອນໃຫ້ໄດ້ ເພື່ອເຮັດຫຍັງກັບເຮົາກໍໄດ້ຈັ່ງຊີ້ນະ ແບບວ່າໃຫ້ຊີວິດເຮົາມັນດີຂຶ້ນເລື້ອຍໆ. ແມ່ນໆ. ກໍເລີຍແບບເກັບເງິນກັບເມຍ ບໍ່ແມ່ນຄົນດຽວເດ້ 2-3 ແສນ ກໍໄດ້ເກັບເງິນກັບເມຍເນາະ. ກໍຄືວ່າໄອ້ໄປນີ້ໄປເປັນຄູ່ເລີຍແມ່ນບໍ່? ແມ່ນ. ໄປເຮັດງານໄປເປັນຄູ່ເນາະພີ່ນ້ອງ ສອງຄົນ ພາກັນເກັບເງິນນີ້ 4 ປີບໍ່? 3 ປີກວ່າ. 3 ປີກວ່າ. ແມ່ນ. ໄດ້ເງິນມານີ້ຈັກແສນ? ປະມານ 300,000 ນີ້ແຫຼະ. 300,000 ເຫັນວ່າຊິອັນເອົາມາຊື້ທີ່ບໍ່? ແມ່ນ ຢາກມາຊື້ທີ່ ກໍເບິ່ງໆທີ່ໄວ້ຢູ່ພີ່ນ້ອງ ແຕ່ວ່າ ແຕ່ເຮົາກໍແບບວ່າດີໃຈເດ້ ເພາະວ່າຄືເອື້ອຍເຂົ້າໃຈບໍ່ ອາລົມຂອງຄົນບ້ານນອກ ຄົນຢູ່ຕາມໄຮ່ຕາມສວນນີ້ ເງິນແສນນີ້ເຮົາມັນບໍ່ເຄີຍຈັບເດ້. ແມ່ນໆ. ເຮົາບໍ່ໄດ້ໄປຢູ່ປະເທດໄທ ເຮົາບໍ່ໄດ້ຈັບເງິນແສນ. ແມ່ນ. ເຮົາເວົ້າອີ່ຫຼີເລີຍ. ອັນນີ້ຄືຄວາມຈິງ. ຢ່າງຫຼາຍບ້ານເຮົານີ້ 10-20 ພັນ ກໍຖືວ່າເກັ່ງໄດ້ ຫາເງິນເດືອນລະນຳລ້ານ 2 ລ້ານນີ້ ຈັບຢູ່ລ້ານກີບເດ້. ແມ່ນ ລ້ານກີບ. ແຕ່ຖາມວ່າເງິນແສນບາດນີ້ ໂອ້ ຍາກໄດ໋ ກວ່າຊິໄດ້ຈັບ. ແມ່ນ. ແຕ່ວ່າໄປເຮັດງານຢູ່ໄທນີ້ໄດ້ຈັບແທ້ ແຕ່ວ່າຕັ້ງໃຈເກັບເງິນ ຂະຫຍັນ ອົດທົນ ແລະ ແບບປະຢັດຈິງໆ. ໃຊ່. ຮູ້ວິທີໃຊ້ເງິນວ່າຊັ້ນເຖາະ. ແມ່ນ. ບໍ່ຫຼົງແສງໄຟ ບໍ່ຫຼົງແສງສີຈັ່ງຊີ້ນະ. ແມ່ນ. ໄດ້ແນ່ນອນເອື້ອຍ. ເຂົາຮຽກວ່າຫາເງິນເກັ່ງໄມ່ເທົ່າເກັບເງິນເກັ່ງ. ແມ່ນ. ຄືຢ່າງນ້ອງເຕີຍພົນເນີ້ຍ ເກັບເງິນເກັ່ງແຮງພີ່ນ້ອງ. ຕອນກ່ອນໂຄວິດ ນ້ອງຊິເລົ່າຄືນໄປ ນ້ອງມີເງິນຢູ່ 200,000 ກວ່າບາດ ນ້ອງກໍມາລົງທຶນເຮັດນ້ຳສົ້ມກິນຫິມະ ນ້ອງກໍເຈັງ. ອໍ. ຊ່ວງນັ້ນເງິນເຟີ້ ນ້ອງບໍ່ເຂົ້າໃຈຄຳວ່າເງິນເຟີ້. ໄປຮອບໃໝ່ນີ້ກໍເອົາໃໝ່ອີກ ກໍໄດ້ມາອີກ. ໄດ້ມາອີກ ກໍຄືວ່າໄປຮອບໃໝ່ຕັ້ງໃຈໃຫ້ເຕັມທີ່. ແມ່ນ. ສິ່ງໃດທີ່ເດີນທາງຜິດກໍຄືບໍ່ຜິດແລ້ວ ຄືຊິຕັ້ງໃຈເກັບເງິນຢ່າງດຽວ. ກໍບອກເລີຍວ່າເປັນຄົນທີ່ແບບວ່າມີວິໄນໃນການເກັບເງິນແຮງເນາະພີ່ນ້ອງ. ແມ່ນ. ສາວຫຼ້າກໍຕິດຕາມເພິ່ນເດ້ ສາວຫຼ້າກໍເຫັນເພິ່ນ ໂອ້ຍ ເພິ່ນບອກວ່າຊິມາຊື້ທີ່ ຊິສ້າງເຮືອນ ອັນຕໍ່ໄປກໍຄືຊິສ້າງເຮືອນແມ່ນບໍ່? ແມ່ນ ກໍມີທີ່ມີຫຍັງກໍຊິສ້າງເຮືອນ ແລ້ວກໍຄືບ່າວເຕີຍພົນຕ້ອງບອກກ່ອນວ່າ ບາງເງິນເຕີຍພົນນີ້ ເງິນເດືອນແດ່ ບາງທີກໍເງິນເດືອນຈາກຄລິບ ເຮັດຄລິບອີ່ຫຍັງນີ້ ແຕ່ກໍໄດ້ບໍ່ຫຼາຍ. ບາງທີກໍເດືອນລະ 100 ຫຼຽນຈັ່ງຊີ້ ກໍ ໂອ້ ເຮົາກໍເປັນຄ່າຫ້ອງຄ່າກັບເຂົ້າໄດ້ຊັ້ນ. ແມ່ນໆ ເງິນເດືອນເຮົາກໍເກັບ ຄືເຮົາຂະຫຍັນຫັ້ນນະ. ແມ່ນ ກໍຄື ຕົວໃດທີ່ມັນໄດ້ເງິນທີ່ແບບບໍ່ຜິດບ້ານພັນເມືອງເພິ່ນ ບໍ່ຜິດກົດໝາຍເພິ່ນ ເຮົາເຮັດເບິດ. ແມ່ນໆ ຄ້າຍໆເຮົາແບ່ງໃຊ້ແບ່ງເກັບໃຫ້ມັນເປັນເນາະ. ແມ່ນເອື້ອຍ ເຮົາກໍປະຢັດກິນປະຢັດໃຊ້. ແຕ່ຖ້າວ່າບາງຄົນທີ່ໄປເຮັດງານປະເທດໄທ ບໍ່ມີເງິນບໍ່ກໍມີ ແຕ່ວ່າເຂົາເຈົ້າໃຊ້ຊີວິດອາດຈະຕ່າງເຮົາ. ແມ່ນໆ ຕິດຫຼູຢູ່ແພງ ໃຊ້ໄອໂຟນຈັ່ງຊີ້ ເຮົາພັດໃຊ້ໂທລະສັບທຳມະດາ. ເຮົາໃຊ້ວີໂວ້ ຊຳຊຸງເນາະ. ແມ່ນ ເພາະເຮົາ ມັນກໍແລ້ວແຕ່ໃຜມັນນະ. ເຮົາກໍເນັ້ນເຂົ້າມາເກັບເງິນຫຼາຍກວ່າໃຊ້. ແມ່ນ ເພາະວ່າ ເຮົາຢ່າລືມວ່າເຮົາຈາກລາວໄປນີ້ ເປັນຫຍັງເຮົາຈຶ່ງຈາກພໍ່ຈາກແມ່ ຈາກຄອບຄົວ ຈາກປະເທດຖິ່ນຖານບ້ານເກີດເຮົາ ຍ້ອນຄວາມທຸກຄວາມຍາກເນາະ. ແມ່ນ ເຮົາໄປເຮົາກໍຢາກປ່ຽນຊີວິດ ເຮົາຈະໄປຢູ່ບ້ານເພິ່ນ. ແມ່ນ ແນ່ນອນແຫຼະ ທຸກຄົນມັນກໍຕ້ອງຄິດຮອດບ້ານ ຄິດຮອດພໍ່ແມ່ເນາະ. ແມ່ນ ແມ່ນ ວ່າໄປຢູ່ປະເທດໄທແລ້ວມີຄວາມສຸກ ຢູ່ສະດວກສະບາຍ ມີເງິນ ແມ່ນຢູ່ ແຕ່ເລິກໆໃນຫົວໃຈຂອງໃຜຂອງຄົນ ຄົນໃດຄົນໜຶ່ງອະ ບ່າວເທບໂພນເຊື່ອວ່າ ເຂົາກໍຕ້ອງມີຄວາມເປັນຫ່ວງຄົນທາງບ້ານ ຄິດຮອດຄົນທາງບ້ານ ເຖິງແມ້ວ່າຈ້ຳແຈ່ວປາແດກກໍມີຄວາມສຸກ. ແມ່ນ ແຕ່ວ່າມັນສຸກຄົນລະແບບແຄ່ນັ້ນເອງ. ສຸກຄົນລະແບບອະ ສຸກຢູ່ບ້ານເຮົາຄືສຸກ ຢາກຢູ່ກັບພໍ່ກັບແມ່ ຢາກຢູ່ກັບຄອບຄົວ ເຖິງຊິກິນແຈ່ວປາແດກກໍແຊບ ແຕ່ວ່າຄວາມສຸກຢູ່ໄທກໍຄືວ່າເຮົາໄດ້ເງິນເປັນກອບເປັນກຳ. ແມ່ນ ເຖິງເຮົາຊິໄດ້ຫຼາຍສ່ຳໃດ ສຸດທ້າຍເຮົາກໍຢາກກັບມາບ້ານເກີດ. ສຸດທ້າຍກໍຕ້ອງກັບມາບ້ານເກີດ. ແມ່ນ ເພາະສະນັ້ນເຮົາກໍຕ້ອງແບ່ງເກັບແບ່ງໃຊ້ໃຫ້ເປັນ. ແມ່ນ ເຮົາຕ້ອງຮູ້ຈັກການເກັບເງິນເນາະ ກໍຖືວ່າເປັນຄົນທີ່ມີຄວາມຄິດທີ່ດີ. ແມ່ນ ອະນາຄົດນີ້ຄືແບບວ່າໄດ້ຫຼາຍກວ່ານີ້ແນ່ນອນ. ແມ່ນ ນ້ອງກໍຄິດໃສ່ນີ້ແຫຼະ ຄອບຄົວເຮົາທຸກຍາກເນາະ ເຮົາຕ້ອງຍອມຮັບຄວາມເປັນຈິງເລີຍວ່າເຮົາທຸກຍາກ ເຮົາລຳບາກແຕ່ນ້ອຍໆນີ້ ເອົາຄວາຍໄຖນາເດ້ ເອົາຄວາຍໄຖນາ ບໍ່ມີລົດໄຖນີ້ກໍ ໝູ່ມີຈັ່ງຊີ້ກໍໄປຢືນເບິ່ງໝູ່ເຈົ້າຂອງຫັ້ນ ເອົາຄວາຍໄຖ ມັນລຳບາກອີ່ຫຼີນະ. ທຸກມື້ນີ້ຄືໄດ້ລົດໄຖຮຽບຮ້ອຍແມ່ນບໍ່? ລົດໄຖຈາກປະເທດໄທລ້ານເປີເຊັນ 100 ເປີເຊັນເລີຍ. ໂອ້ ຊື້ເງິນສົດ 68,000. ໂອ້ 68,000 ສະແດງວ່າ ບໍ່ໄດ້ໄຖນາ ແຕ່ວ່ານານ້ອງເດ້ ນາອ້າຍນານ້ອງກໍໄດ້ໄຖເບິດ ລົດຄັນດຽວນະ. ໂອ້ ໃຜຢາກໄຖເອົາໄປໄຖຈາກປະເທດໄທ ບໍ່ມີມໍເຕີໄຊຂີ່ ກໍຈາກແຜ່ນດິນໄທໄດ້ມໍເຕີໄຊຂີ່ ຄືນ້ອງວ່າ. ເຫັນບໍ່ພີ່ນ້ອງ ໄດ້ເມຍກໍຍ້ອນປະເທດໄທ. ນີ້ ຕ້ອງບອກຕາມຕົງ ຕ້ອງບອກຕາມຕົງວ່າເງິນແຕ່ງເມຍກໍປະເທດໄທເດ້. ພີ່ນ້ອງ ຕອນນີ້ເປັນສິ່ງທີ່ແບບວ່າສຸດຍອດແຮງພີ່ນ້ອງ ໄດ້ເມຍກໍໄດ້ເມຍຈາກປະເທດໄທ. ແມ່ນ ພີ່ນ້ອງ ໄດ້ເມຍຈາກປະເທດໄທ ໄດ້ເງິນແຕ່ງເມຍກໍຍ້ອນປະເທດໄທແຫຼະພີ່ນ້ອງ ຕ້ອງບອກຕົງໆນະ. ໄດ້ເມຍແລ້ວ ເງິນແຕ່ງເມຍກໍຈາກປະເທດໄທ ແມ່ນ ເງິນຊື້ລົດກໍຈາກປະເທດໄທ. ແມ່ນ ພີ່ນ້ອງ ທຸກມື້ນີ້ເງິນຊື້ທີ່ກໍຈາກປະເທດໄທອີກ. ແມ່ນ ອະນາຄົດຂ້າງໜ້າກໍເງິນເຮັດເຮືອນກໍຈາກປະເທດໄທ. ແມ່ນ ເຮົາບໍ່ອາຍໃນສິ່ງໃດທີ່ເຮົາ ມັນເປັນຄວາມຈິງ ເຮົາບໍ່ຕ້ອງອາຍນະ. ບໍ່ຕ້ອງອາຍ ເອື້ອຍຍັງບໍ່ອາຍເລີຍ. ສິ່ງທີ່ເຮົາເວົ້າອອກໄປມັນຄືຄວາມຈິງ. ບາງເທື່ອນີ້ ບ່າວເທບໂພນນີ້ເນາະ ເປັນຄົນໜຶ່ງທີ່ຢູ່ໃນໂລກໂຊຊຽວເນາະ ໂອ້ ບັກຂີ້ຂ້າຄົນໄທເດີ ມຶງນີ້ເປັນງົວລືມຕີນ ໂອ້ ມຶງມາເປັນທາດຄົນໄທແລ້ວເວົ້າຈັ່ງຊີ້. ເອົາ ໃນເມື່ອເຮົາພູດຄວາມຈິງແລ້ວ ຢູ່ໃນໂລກຂອງຄວາມເປັນຈິງ ໃຫ້ເຮົາເວົ້າຈັ່ງໃດເນາະ. ແມ່ນ ອັນນີ້ແຫຼະ ແບບວ່າເຮົາໄດ້ຈາກປະເທດໄທອີ່ຫຼີນະ ກັບຊຸມື້ນີ້ເຈົ້ານາຍຂ້ອຍກໍເປັນຄົນໄທນະ. ແມ່ນ ກໍຕ້ອງເຂົ້າໃຈແບບນີ້ ແຕ່ບາງຄົນເຂົາກໍໄມ່ເຂົ້າໃຈ ເຂົາໄມ່ຊອບເນາະ. ແມ່ນ ຈັກເພິ່ນຄຽດເພິ່ນຮ້າຍຫຍັງປະເທດໄທ ຂ້ອຍກໍບໍ່ຮູ້ນຳເພິ່ນດອກ. ໄອ້ຄົນທີ່ກຽດຄຽດປະເທດໄທ ຄືຄົນທີ່ບໍ່ເຄີຍເຂົ້າໄປປະເທດໄທ. ແມ່ນ ໜ້າຈະໃຊ່. ບໍ່ເຄີຍເຂົ້າໄປສຳຜັດຄຳວ່າໂລກແຫ່ງຄວາມເປັນຈິງພີ່ນ້ອງ. ສ່ວນຫຼາຍຄົນລາວນີ້ ສາວຫຼ້າເຊື່ອເດ້ວ່າ ໃຊ້ຄຳວ່າ 90 ເປີເຊັນນີ້ ເຂົາເຈົ້າຊິຮັກໃນຄວາມເປັນໄທ ເພາະວ່າປະເທດໄທເປັນບ້ານພີ່ເມືອງນ້ອງ. ແມ່ນ ປະເທດໄທເປັນປະເທດທີ່ໃຫ້ໂອກາດຄົນລາວນີ້ຫຼາຍເນາະ. ດຽວບ່າວເທບໂພນຂໍເວົ້າຄຳໜຶ່ງກ່ອນ ຄືຢາກຈະບອກເພິ່ນຊີ້ນະວ່າ ຄຸນເຈົ້າຕ້ອງໄປເບິ່ງນະ ເວົ້າພາສາບ້ານເຮົາເນາະ. ແມ່ນ ເຈົ້າຕ້ອງໄປເບິ່ງວ່າປະເທດໄທມີກີ່ເຊື້ອຊາດທີ່ເຂົາໄປຫຼິ້ນໄປທ່ຽວໄປໃຊ້ຊີວິດຢູ່ຫັ້ນ. ແມ່ນ ຖ້າປະເທດໄທໄມ່ມີດີນະ ເໝືອນຄວາມຄິດຂອງພວກເຈົ້າ. ແມ່ນ ແນ່ນອນຄົນໃນໂລກໃບນີ້ເຂົາບໍ່ຢາກໄປຫຼິ້ນດອກ ເພາະວ່າເຂົາມີເງິນ ເຂົາໄປຢູ່ໃສກໍໄດ້ທີ່ເຂົາມີຄວາມສຸກ. ອັນນີ້ຕ້ອງບອກສື່ເຖິງເນາະພີ່ນ້ອງເນາະ. ແມ່ນ ຄືບ່າວເທບໂພນນີ້ ແມ່ນເວົ້າແຫຼະ ຊີວິດເຄິ່ງຊີວິດນີ້ ປະເທດໄທໃຫ້ມາ ຕ້ອງບອກແບບນີ້ກ່ອນນະ. ສຸດຍອດ ເອົາອີ່ຫຼີເດ້ເອື້ອຍເດ້. ເງິນເຮັດໄຮ່ໄຖນາແຕ່ລະປີ ຊື້ປຸ໋ຍຊື້ຫຍັງກໍເງິນຈາກໄທ ສົ່ງໃຫ້ແມ່ເຮັດໄຮ່ໄຖນາເນາະ. ລົດອີ່ຫຍັງກໍຂອງໄທເບິດ ແຕ່ງເມຍແຕ່ງຫຍັງກໍປະເທດໄທເບິດ. ຊີວິດເຮົາມັນແບບວ່າ ທັງຊີວິດແຫຼະ ທັງຊີວິດແຫຼະ. ຖ້າບໍ່ມີແຜ່ນດິນໄທນີ້ ຖາມວ່າເດັກນ້ອຍບ້ານນອກຄົນໜຶ່ງຊິເຮັດອາຊີບຫຍັງ ຊິໄປເປັນທຳງານອີ່ຫຍັງ ຊິໄດ້ຫຼາຍປານນີ້? ຖາມວ່າເງິນແສນນີ້ ຖ້າຢູ່ບ້ານເຮົາ ເຈົ້າມີໂອກາດໄດ້ຈັບບໍ່? ຍາກ ອີກຫຼາຍປີ. ນອກຈາກວ່າຄຸນຂາຍທີ່ ຫຼືວ່າຂາຍງົວຂາຍຄວາຍເປັນຝູງ. ແມ່ນ ອັນນີ້ຄວາມຈິງ. ແຕ່ຖາມວ່າເງິນເດືອນປະເທດລາວ ເອົາ ຈົບປະລິນຍານີ້ ເທົ່າກັບຄ່າແຮງຂັ້ນຕ່ຳປະເທດໄທບໍ່? ບໍ່ເທົ່າ. ບໍ່ເທົ່າ. ອັນນີ້ໃນໂລກຄວາມເປັນຈິງເນາະ. ແມ່ນໆ. ແຕ່ເຮົາຢູ່ປະເທດໄທ ຄ່າແຮງວັນລະ 400 ຄືບ່າວເທບໂພນນີ້ ເງິນເດືອນກໍບໍ່ໄດ້ຫຼາຍເດ້. ແຕ່ຖາມວ່າບໍ່ໄດ້ຫຼາຍຢູ່ປະເທດໄທເນາະ ແຕ່ຖາມວ່າມັນປຽບທຽບເງິນລາວເຮົານີ້ ຫຼາຍ ຫຼາຍມາກພີ່ນ້ອງ. ຫຼາຍ. ຢູ່ໄທ ບ່າວເທບໂພນເງິນເດືອນແຄ່ 13,000 ນະ. ຖ້າຫາກວ່າເປັນເງິນລາວກໍ 7 ລ້ານໄປແລ້ວ. ແມ່ນ ຮັບປະລິນຍາ 7 ລ້ານ 8 ລ້ານໄປແລ້ວ. ຍັງບໍ່ໄດ້ຊ້ຳນະ. ອັນນີ້ບໍ່ແມ່ນດູຖູກກັບດ້ອຍຄ່າບ້ານຕົວເອງ ແຕ່ເວົ້າຄວາມເປັນຈິງພີ່ນ້ອງ. ສິ່ງທີ່ເຮົາໄດ້ແລ້ວເຮົາພູມໃຈເດ້ ເຮົາພູມໃຈແຮງນະ. ແມ່ນ. ຄຳວ່າປະເທດໄທນະພີ່ນ້ອງ ແມ້ກະທັ່ງຄົນຈົບປະລິນຍານະ ເຂົາຍັງສະຫຼະໃບປະລິນຍາເຂົາເພື່ອໄປເຮັດງານຢູ່ໄທເລີຍ. ເປັນເລື່ອງຈິງ. ອັນນີ້ຄືຄຳວ່າປະເທດໄທເດີ. ຂະໜາດວ່າຈົບຄູ ຍັງໄປທຳງານຢູ່ປະເທດໄທ. ເອື້ອຍ ເປັນເລື່ອງຈິງເດ້ເອື້ອຍ. ແມ່ນ ເອື້ອຍກໍມີຍາດຄົນໜຶ່ງໄປຮຽນກົດໝາຍ ຈົບ ປ.ຕຣີ ຮຽບຮ້ອຍ. ທຸກມື້ນີ້ເຂົາເຈົ້າໄປເຮັດງານຢູ່ໄທ. ເພິ່ນເຮັດງານຫຍັງຊຸມື້ນີ້? ເຮັດງານໂຮງງານພລາສຕິກ ເປັນໂຮງງານນ້ຳຂວດນະ ຂວດນ້ຳສິງ ຂວດອີ່ຫຍັງກໍແລ້ວແຕ່. ເປົ່າຂວດເນາະ. ແມ່ນໆ ເຂົາເຈົ້າໄດ້ເງິນວິກໜຶ່ງ 8,000 ເຖິງ 9,000 ບາດ. ວິກໜຶ່ງ ວິກໜຶ່ງ ອາທິດບໍ່? 15 ວັນ. 15 ວັນ ໂອ້ ໄມ່ເຖິງ 15 ວັນ ເພາະມັນມີວັນອາທິດດ້ວຍ. 13 ແລງອະ 13 ແລງຄື 7,000 ຫາ 9,000 ບາດ. ສິ້ນປີບາງຢ່າງນີ້ ເນຍ ວັນທີໄອ້ 16 ເມື່ອກີ້ ເຂົາໄດ້ໂບນັດມາອີກພີ່ນ້ອງ 13,000 ບາດ. ໂອ້ ລວມເປັນ 26,000 ບາດ. ຄິດເບິ່ງອະພີ່ນ້ອງ ຄຳວ່າປະເທດໄທເຂົາເຈົ້າໃຫ້ໄດ້ຂະໜາດໃດເນາະ ໃຫ້ຊີວິດໃໝ່ເລີຍອະ ອີ່ຫຼີ. ຈາກທີ່ວ່າຢູ່ບ້ານອະ ຈົບມາແລ້ວ ພໍ່ແມ່ນີ້ ເຕະຝຸ່ນອີ່ຫຼີເດ້. ແມ່ນ ພໍ່ແມ່ເບິດເງິນສົ່ງຮຽນອະພີ່ນ້ອງ ບໍ່ຕ່ຳກວ່າ 300,000 ບາດ. ບັດສຸດທ້າຍແລ້ວບໍ່ມີບ່ອນເຂົ້າ ກໍເລີຍຕ້ອງຈຳໃຈໄປເຮັດງານຢູ່ປະເທດໄທ. ທຸກມື້ນີ້ກະຢູ່ປະເທດໄທ 2 ປີແລ້ວເນາະພີ່ນ້ອງ. ນີ້ແຫຼະຄວາມໝາຍຂອງຄຳວ່າປະເທດໄທ ເປັນຫຍັງເຂົາເຈົ້າເຖິງໃຊ້ຄຳວ່າຄືອວຍແທ້ ຄືຍ້ອງແທ້ ໄມ່ໄດ້ອວຍ ມັນຄືຄວາມຈິງ. ຄວາມຈິງທີ່ເຮົາໄດ້ສຳຜັດໄດ້ຮັບ ແມ່ນ ຈາກໂຕເຮົາເອງນີ້ແຫຼະ. ເຮົາຕ້ອງບອກແບບນີ້ກ່ອນ ຄົນອື່ນອາດຈະບໍ່ຮູ້ ເພາະວ່າຄົນຢືນຄົນລະມຸມອາດຈະເຫັນຄົນລະຈຸດທີ່ເຮົາເປັນເນາະ. ເຮົາຕ້ອງບອກແບບນີ້ກ່ອນເດ້ເນາະພີ່ນ້ອງ. ແມ່ນ ແຕ່ສິ່ງທີ່ເຮົາໄດ້ຮັບມາແຫຼະ ມັນຄືແບບຍິ່ງໃຫຍ່ມາກສຳລັບຊີວິດຄົນບ້ານນອກຫັ້ນນະ. ແມ່ນ ນະ ອັນນີ້ຄືວ່າແຕ່ພົ້ນນີ້ຈັບເງິນ 300,000 ບາດ ຖາມວ່າດີໃຈບໍ່? ດີໃຈມາກນະ. ເຮົາເກີດມານີ້ເຮົາບໍ່ເຄີຍໄດ້ຈັບເງິນຫຼາຍປານນີ້ນະ. ແມ່ນ ບໍ່ເຊື່ອກໍຕ້ອງໄປເບິ່ງໃນຊ່ອງຂອງແຕ່ພົ້ນເດ້. ມັນຄືຄວາມພູມໃຈ ໄມ່ໃຊ່ວ່າເຮົາອວດ ແຕ່ເຮົາເອົາຄວາມພາກພູມໃຈນີ້ໃຫ້ FC ເບິ່ງວ່ານີ້ເດີ ສິ່ງທີ່ຜົມໄດ້ຈາກປະເທດໄທ ຈາກແຜ່ນດິນໄທ ແມ່ນ ຈາກເຈົ້ານາຍຄົນໄທ ໃນສິ່ງທີ່ຜົມພູມໃຈ ແລ້ວກໍຮູ້ສຶກວ່າຕົວເອງນີ້ຫາເງິນໄດ້ປະມານນີ້ຫັ້ນນະ ແບບວ່າ ແບບຈັກຊິວ່າຄວາມຮູ້ສຶກໃນມັນບໍ່ຖືກ ແຕ່ຢາກຂອບຄຸນຫັ້ນແຫຼະ. ຢາກຂອບຄຸນ ຢາກຂອບຄຸນ ເພາະວ່າໜຶ່ງກໍຄືວ່າປະເທດໄທແຫຼະໃຫ້ໂອກາດເຮົາເຖິງມີມື້ນີ້ໄດ້. ແມ່ນ ສອງກໍຄືວ່າການເກັບຫອມລອມລິບຂອງເຮົາ. ແມ່ນ ຕົວເອງກໍຕ້ອງມີວິໄນກັບການໃຊ້ຈ່າຍນຳ. ແມ່ນ ແມ່ນ ບາງຄົນໄປຢູ່ໄທແບບ 10 ປີ 20 ປີໄມ່ມີເງິນ ເຮົາກໍບໍ່ຮູ້ຈັກກັບເພິ່ນ ເພິ່ນໃຊ້ຊີວິດແນວໃດ. ແຕ່ຖາມວ່າ ຖ້າໃຊ້ຊີວິດແບບຮູ້ຈັກເກັບຮູ້ຈັກອອມ ວ່າເງິນ ສົມມຸດວ່າເງິນ 100 ເຈົ້າຊິໃຊ້ເບິດ 100 ມັນກໍຕ້ອງເບິດເນາະ. ແຕ່ວ່າຫ້າມໃຈຕົວເອງວ່າ ເຮົາປະມານຕົນເອງ ເວົ້າງ່າຍໆຊະ. ແມ່ນ ແມ່ນ ປະມານຕົວເຮົາວ່າ ເຮົາ ບ້ານເມືອງເຮົາທຸກບໍ່ ເຮືອນເຮົາທຸກບໍ່ ຈັ່ງຊີ້ນະ. ແມ່ນ ແມ່ນ ກໍຊິເວົ້າຈັ່ງຊີ້ຊະເນາະພີ່ນ້ອງ. ແມ່ນ ມັນຕ້ອງແບບນັ້ນແຫຼະພີ່ນ້ອງ. ການໄປເຮັດງານຢູ່ໄທ ເຮົາຕ້ອງປະມານຕົນໃຫ້ເປັນ ຕ້ອງຈັດແຈງວິທີໃຊ້ວິທີຈ່າຍຂອງເຮົາໃຫ້ເປັນ ແບ່ງເກັບແບ່ງໃຊ້ໃຫ້ເປັນຫັ້ນນະພີ່ນ້ອງ. ຖ້າຫາກວ່າເຮົາແບ່ງເກັບແບ່ງໃຊ້ເປັນເນຍ ເງິນ 100 ບາດນະເທົ່າກັນທຸກຄົນ. ແມ່ນ ແຕ່ວ່າ ເວລາເທົ່າກັນ. ໃຊ່ 24 ຊົ່ວໂມງເທົ່າກັນ 24 ເທົ່າກັນ 100 ບາດເທົ່າກັນ ແຕ່ວ່າຢູ່ທີ່ຄຸນນະຈະແບ່ງໃຊ້ຍັງໄງ. ຄືຢ່າງເອື້ອຍນະ 100 ບາດນະ ເອື້ອຍຊິໃຊ້ແຄ່ 30 ເອື້ອຍຊິເກັບ 70. ອັນນີ້ຄືວິທີເກັບເງິນເນາະພີ່ນ້ອງ. ນີ້ແຫຼະພີ່ນ້ອງ ອັນນີ້ກໍຄືຊີວິດຂອງນ້ອງເຕີຍພົນເນາະ ແຮງງານລາວໃນໄທ ແມ່ນ ພີ່ນ້ອງຄົນໜຶ່ງ. ຖາມວ່າປະສົບຄວາມສຳເລັດບໍ່ ກໍບໍ່ປະສົບຄວາມສຳເລັດພີ່ນ້ອງ ແຕ່ວ່າເຮົາກໍພູມໃຈກັບສິ່ງທີ່ເຮົາເຮັດໄດ້ ແມ່ນ ແລ້ວກໍສິ່ງທີ່ຄົນໄທມອບໃຫ້ເຮົາ ເຮົາດີໃຈພີ່ນ້ອງ. ເຮົາກໍຢາກນຳສະເໜີໃນເລື່ອງລາວຊີວິດທີ່ມັນເກີດຂຶ້ນ ທີ່ເຮົາໄດ້ອີ່ຫຼີ ແມ່ນ ເນາະພີ່ນ້ອງ. ແລ້ວ FC ເພິ່ນກໍຊື່ນຊົມເດ້ ແມ່ນ ເພິ່ນວ່າດີໃຈດ້ວຍ ເພິ່ນວ່າ ຄົນໄທນະ ເຂົາເຈົ້າຊິຍິນດີກັບຄົນລາວທີ່ມີໃນແຕ່ລະຢ່າງອະ ໄປມີຈາກປະເທດໄທ ແລ້ວເຂົາເຈົ້າ ແມ່ນ ຊ່ວຍເຫຼືອ ບໍ່ແມ່ນ ແມ່ນ ສະເພາະຊ່ວຍເຫຼືອລະຫວ່າງປະເທດ ເຂົາເຈົ້າຊ່ວຍເຫຼືອແຮງງານ ເຂົາເຈົ້າຊ່ວຍເຫຼືອຍາມເກີດອຸທົກກະໄພຫຍັງຕ່າງໆ ເຂົາເຈົ້າຊິຊ່ວຍເຫຼືອ ເພາະເຂົາເຈົ້າຄິດວ່າຄົນລາວເປັນບ້ານພີ່ເມືອງນ້ອງ. ສິ່ງທີ່ໄດ້ມາຈາກປະເທດໄທນີ້ ນອກຈາກເງິນຈາກຄຳ ກໍຄືວິຊາອາຊີບຕິດໂຕ ຕ້ອງບອກໄວ້ກ່ອນ. ແມ່ນ ແລ້ວກໍນິໄສ ຫຼືວ່າການໃຊ້ຊີວິດ ເລື່ອງມາລະຍາດນີ້ກໍສຳຄັນເດ້. ສຳຄັນ ຕ້ອງບອກໄວ້ກ່ອນ ຮູ້ຈັກຮຽນຮູ້ຫຼາຍໆຢ່າງພີ່ນ້ອງ. ແມ່ນ ສັງເກດເບິ່ງຄົນບ້ານເຮົາຂຶ້ນລົດນີ້ຍາດກັນຂຶ້ນ ບ້ານເພິ່ນນີ້ຕໍ່ແຖວ ອັນຕ້ອງຍອມຮັບຄວາມເປັນຈິງເດ້. ແມ່ນ ເຮົາຕ້ອງຍອມຮັບ ເດັກໄທນີ້ນະ ຖ້າຄຸນໃຫ້ຂອງນີ້ຍົກມືໄຫວ້ເລີຍນະ ເຫັນຜູ້ໃຫຍ່ກໍຍົກມືໄຫວ້. ແມ່ນ ສະຫວັດດີກ່ອນເລີຍ. ແມ້ກະທັ່ງບ່າວເຕີຍພົນນີ້ເປັນລູກນ້ອງ ຖ້າວ່າຍາດເຈ້ມາຫຍັງມາ ເຫັນເຮົາເປັນຜູ້ໃຫຍ່ຍົກມືຫວັດດີເຮົາ. ແມ່ນ ນີ້ຄືເຮົາເຫັນວ່າວັດທະນະທຳຂອງໄທເຂົາເປັນແບບນີ້. ແມ່ນ ກໍຄື ແຕ່ຖາມວ່າເດັກນ້ອຍລາວບ້ານເຮົາເດ້ບາດນີ້ ບໍ່ຮູ້ເລື່ອງ. ອັນນີ້ຕ້ອງຍອມຮັບຄວາມເປັນຈິງນີ້ ເຮົາບອກໃຫ້ວ່າ ໃຫ້ຍົກມືຂອບຄຸນຂອບໃຈເອົາແມ່ ເຂົາຫົວເລາະໃສ່ໜ້າເຮົາຊ້ຳ. ແມ່ນ ອັນນີ້ຄືເລື່ອງຈິງພີ່ນ້ອງ. ບ່າວເຕີຍພົນນີ້ຕ້ອງເວົ້າຄວາມເປັນຈິງເນາະ ຄົນລາວມາເຫັນຄລິບນີ້ກໍບໍ່ຕ້ອງດຣາມາພີ່ນ້ອງ ມັນຄືເລື່ອງຈິງທີ່ເຮົາເວົ້າ. ບໍ່ຕ້ອງດຣາມາ ເຮົາສົມຄວນປ່ຽນ. ເຮົາສົມຄວນປ່ຽນໄປໃນທິດທາງທີ່ດີດີກວ່າ ເຮົາເອົາເຂົາເບິ່ງເຂົາເປັນແບບຢ່າງເນາະພີ່ນ້ອງ. ແມ່ນໆ ຄືຢ່າງແຮງງານລາວທີ່ໄປເຮັດງານຢູ່ໄທນະ ສາວຫຼ້າເຊື່ອເດ້ວ່າ 90 ເປີເຊັນເນີ້ຍ ນິໄສປ່ຽນ ຄວາມຄິດປ່ຽນ ປ່ຽນໄປໃນທິດທາງທີ່ດີ. ແມ່ນ ຈາກທີ່ຄົນແບບບໍ່ມີຄວາມເກງໃຈຄົນ ກະເຮົາໄປພຸ້ນມາແລ້ວ ເຮົາຊິມີຄວາມເກງໃຈ. ແມ່ນໆ ເອື້ອຍ ເຮົາຊິແບບບໍ່ໂຜງຜາງຫັ້ນນະ. ອັນນີ້ກໍຄືແບບໃຊ້ຄຳວ່າເກືອບຮ້ອຍອະ 90 ເປີເຊັນໄດ້. ໃນເມື່ອເຮົາຢູ່ທີ່ປະເທດຈະເລີນກວ່າ ເຮົາກໍຕ້ອງເຫັນສິ່ງທີ່ດີ. ແມ່ນ ເຮົາຕ້ອງ ແນ່ນອນເອື້ອຍ ເຮົາຕ້ອງເອົາສິ່ງທີ່ດີໆ ຫາມາເປັນແຮງບັນດານໃຈເຮົາ. ສິ່ງໃດທີ່ບໍ່ດີອະ ຄືຢ່າງຕົວເຮົານີ້ ເຮົາບໍ່ດີ ເຮົາປ່ອຍໄປຊະ ເຮົາຮັບສິ່ງໃໝ່ໆເຂົ້າມາ ເພາະເຮົາໄປຢູ່ບ້ານທີ່ເຂົາພັດທະນາແລ້ວ ຈະເລີນແລ້ວຫັ້ນນະ ຈະເລີນໃນດ້ານຄວາມຄິດ ຈະເລີນໃນດ້ານ ວັດຖຸ ວັດຖຸ ແມ່ນ ຫຼາຍຢ່າງ ຫຼາຍຢ່າງເນາະພີ່ນ້ອງ. ຄຳວ່າປະເທດໄທ ໃຊ້ຄຳວ່າເປັນເບີໜຶ່ງເນາະພີ່ນ້ອງເນາະ ສຳລັບແຮງງານລາວເນາະ. ໄປແລ້ວອະ ໃຊ້ຄຳວ່າໄດ້ດີເກືອບທຸກຄົນ ຖ້າຫາກວ່າຄົນນັ້ນມີວິໄນເນາະພີ່ນ້ອງ. ຕົວ ໄມ່ລືມຕົວ ຕ້ອງບອກກ່ອນ. ຄືຢ່າງນ້ອງເຕີຍພົນເນີ້ຍ ເພິ່ນກໍມີເງິນຫຼັກແສນເນາະ ໃຊ້ຄຳວ່າ 400,000 ບໍ່ແມ່ນຂອງໜ້ອຍເດ້ພີ່ນ້ອງ 3-4 ແສນ ໃຊ້ໄລຍະເວລາແຄ່ 3 ປີເນາະ. ໂດຍ ກໍສະແດງວ່າເກັບເງິນເດືອນໜຶ່ງນີ້ບໍ່ຕ່ຳກວ່າໝື່ນ. ກໍມີງົວຢູ່ໄດ້ຝູງໜຶ່ງ ກໍລວມໆແລ້ວກໍ 3-4 ແສນ ມີງົວຝູງໜຶ່ງໃຫ້ແມ່ລ້ຽງຢູ່. ໂອ້ ປະມານ 10 ກວ່າໂຕ ກໍເປັນເງິນກໍແສນກວ່າຢູ່. ສຸດຍອດເນາະພີ່ນ້ອງ ເປັນແບບຢ່າງທີ່ດີ ເປັນແບບຢ່າງທີ່ດີໃຫ້ກັບແຮງງານລາວລຸ້ນຫຼັງເນາະ. ກະເບິ່ງລຸ້ນເອື້ອຍລຸ້ນອ້າຍເປັນແບບຢ່າງເດີພີ່ນ້ອງ. ສິ່ງໃດທີ່ເຮົາສົມຄວນເອົາເປັນແບບຢ່າງ ເອົາເປັນແບບຢ່າງໄປເລີຍ ເຮົາພັດທະນາຕົວເອງດີທີ່ສຸດເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສຳລັບຄລິບນີ້ກະໄດ້ຂໍ້ຄິດຫຼາຍໆຢ່າງເນາະພີ່ນ້ອງເນາະ ໄດ້ວິທີເກັບເງິນຫຼາຍໆຢ່າງ ໄດ້ຮຽນ ໄດ້ຮູ້ຄວາມຄິດຂອງແຮງງານລາວໄປນຳເນາະພີ່ນ້ອງເນາະ. ສິ່ງໃດທີ່ສົມຄວນເອົາໄປເປັນແບບຢ່າງກໍປັບປ່ຽນໄດ້ເດີພີ່ນ້ອງ. ເອົາແບບຢ່າງລຸ້ນທີ່ເປັນອ້າຍເປັນເອື້ອຍນະດີແລ້ວເນາະພີ່ນ້ອງເນາະ. ການໄປຢູ່ປະເທດໄທກໍເຮົາສົມຄວນເຮັດໃຫ້ຖືກກົດລະບຽບເພິ່ນເນາະ ທີ່ສຳຄັນ. ແມ່ນ. ຢູ່ຕາມກົດລະບຽບເພິ່ນ ຢ່າໄປແບບ ຄືການທີ່ມີບັດແຮງງານມັນຂໍ້ດີຫຼາຍຢ່າງ. ແມ່ນ. ຍັງມີປະກັນສັງຄົມແມ່ນບໍ່? ແມ່ນ. ໃບຂັບຂີ່ກໍໄດ້. ແມ່ນ. ເປີດບັດ ເຂົາຮຽກບັດທະນາຄານ ບັດທະນາຄານ ບັນຊີ ໄດ້ເບິດພີ່ນ້ອງ ເກືອບທຽບເທົ່າກັບຄົນໄທ ແຕ່ກໍບໍ່ສ່ຳເພິ່ນດອກ. ບໍ່ສ່ຳ ແຕ່ວ່າເຂົາເຈົ້າກໍຕ້ອງຮັກສາ. ນັ້ນລະຄືຂໍ້ດີ. ແມ່ນ ແມ່ນເອື້ອຍ ສົມຄວນເຮັດນະ ບໍ່ ສົມຄວນເຮັດ ແລ້ວກໍເຮົາສົມຄວນຢູ່ໃນກົດລະບຽບເພິ່ນຫັ້ນແຫຼະພີ່ນ້ອງ. ແມ່ນໆໆ. ນີ້ແຫຼະພີ່ນ້ອງ ສຳລັບຄລິບນີ້ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ. ສະຫວັດດີຄັບ ສະບາຍດີພີ່ນ້ອງ.